ิจารณ์ดินการะวุ่นเย็นในอุตตรณะพัฒนาวุรณะตนะอุบารันปวะสาดิสรามรณะดอกาบริดวะดอกาโดมนาตาอุบายาตาอาตวะวิจารณ์ดินการะปฏิจจสมุปบาทสมัติเป็นเสียหลุนเลยเลวเลนิบยาบีปีรอมาโอ้ยจากาศาลิจะคูบยาละเดตบาวะอัจจันจีอาภิยามปีรอลงตัดเดนีสิญเนนีอาภิณลงด้วยเนนีอาภิอัจจันจีนี่เนตขาทับปีรอตะเข้าดันนะเข้าดันเนตัวปีรอมาอัจจันเสวยตัวเนาะมามาแล้วจ้ะดุริยะเสวนก็ดีละท่านล่ะดีละดุริยะเสวนอกัมปนกัมปาดีกันปฐมกัมปาเป็นกระโหลกสิทั้งลงมาครับบลูๆลงดีละท่านสุวิชาโอสังขารโอกูว่าได้ว่าบวชตัดหน้าเราเบญจีเนี่ยเด้อว่ะเอวจะ4ลงสิว่ะเว้ยฮะเนยุตตะละระณะปัตตะวุรณะตนะอุปารัมโพวะสาติสระมรณะโทกะปริฏิวะทุกขะโทมนัสสะอุปายาตะอะตวะอวิชชาเนาะมามาแล้วเสี่ยโซระบาติกูมาช่องอะลาซูยังกูตีตาลีมาเจ็บมาเจ็บสุดแต่พออาทิตย์เวลีดีอาเจ้าอายุพี่ปุ่งดีตาลีดีพยายามไปดูป้าเจ้าป้าเจ้าที่เป็นยามีโอ้ยใจตีกูโอ้ยใจจระบมาลุยรบไปมันดีอ่ะตีกูเข้าดอกม้อသင်္ခါရဘာမှလို့ပြောတော့ပါတော့သိနာပါဗျာအထုတ်ဘူးအထုတ်ဘူးပါဗျာတေယူောက်တော့ပါတော့သိနာပါဗျာစီရနာနော်မမလေးဗျာဝိညာဉ်ဆိုတာကသင်္ခါရကြောင့်ဖြစ်တဲ့ဝိညာဉ်ကြတော့ပါကောက်ပဋိသေသိ19ပါဗျာကမ္မတုန်20ပါပဋိသေဓိ19နဲ့ကမ္မဇာ20နော်မှန်ပါလားဆရာဒါပေမဲ့ဒီနေ့ပဋိသေဓိ19ဆိုပဋိသေဓိ19လာပြပါလားဟိုကတော့လဗ္ဗာနိတိပါတိတ္တလောကိယဝိပါကဝิญญาณာနိဟိတာနိဟွန်တိတဲ့32ပါးသောဝิญญဉ်ကောက်အကျိုးဝิญญဉ်ခေါ်တယ်နော်မှန်ပါလားဆရာပြီးတော့အကြောင်းဝင်ကြတော့ဘာကောက်ဝဉ္ဇဏပစ္စယနာမရူပံဆိုတဲ့အကြောင်းဝင်ကြတော့ဘာကောက်ဘာကောက်မှတ်မိဘူးလားမှတ်မိမှတ်မိတရားလေးညာပြောပြီးုံကြီးတို့အဖေနေတဲ့ဥပုံနေနားတယ်မရှိဘူးဟမ်တိတ်တခုကို90တောင်ကိုပေါက်ပေါ့ကွာနော်မှန်ပါတယ်ဆရာပထမဘဝင်ကတော့ပတ်ဘူးဒီသဗ္ဗပိဝิญญาณာနာမရူပတယတ္ထရာပိစီယောဟောတိပထမဘဝင်ကစဖြစ်တဲ့စိတ်တရားတွေပမာဏရအလုံးစုံသောနံတရားနဲ့ယုတ်တရားနှစ်ပါးကိုထိုက်ပြရလို့ဆိုကြည်စည်ပြုတယ်တဲ့နားရလားနားตากงก็
พี่รอนามารูปาสุเรเนี่ยนางะบากောက်ใช่ป่ะพระเนี่ยที่พี่กูมาไม่ตีวิญญาณที่อยู่ต่ออาจารย์จอกนันเตยเนี่ยยุคเนี่ย2บาผิดเลยสุดแล้วนันเตยที่เนี่ยบากောက်เตีย52บาก็ว่าบาเตียมีจักเยอะเตีย52บาก็เป็นเตีย52บาโหลฮะเป็นได้ขึ้นมาไม่ดีหรอกกว่าเสดไม่บุกล่ะฮะมามาแล้วใช่စေတသိက်တရားဘယ်လောက်ရှိ52ပါပါနာမဣဒဝေရဏတိခန္ဓာတရားနာမနာတိဣဒဣယာ၌ဝေရဏတိခန္ဓာတရားဝေရဏဆိုင်သောခန္ဓာသုံးခုဤအပေါင်းဝေရဏဆိုင်သောခန္ဓာသုံးခုဤအပေါင်းဆိုတော့ဝေရဏခန္ဓာသင်္ခါရခန္ဓာသင်္ခါရခန္ဓာဒီခန္ဓာသုံးပါးစိတ်ခန္ဓာတွေကစေတသိက်ခန္ဓာတွေကစေတသိက်ခန္ဓာတွေပါဗျာစေတသိက်ခန္ဓာခန္ဓာဖွဲ့ဝင်ပြီးတော့မှတ်မိသေးလားမရဝရณะခန္ဓာဘလူ့ဖွဲ့ရအောင်ဝရณะစေတသိက်မဟုတ်လားမှန်ပါလေဆရာပညာခန္ဓာဘလူ့ဖွဲ့ပညာသိပဋိပါဒ်ဆရာသင်္ခါရခန္ဓာဘလူ့ဖွဲ့သင်္ခါရဘလူ့ဖွဲ့တို့သင်္ခါရစီနာပါဟောလောက်တာရမ်းချတာခါတော့ဘုံဘာရှိမေယာเมียเนี่ยบลัญญานี่จริงๆงาတော့อปูรีเนี่ยเมียเนี่ยจริงๆพระพุทธเนี่ยตวนเจเนี่ยจริงๆเมียตันตระเกติเนี่ยเตียก็ดีเตียน้าเลยน้าเลยครับธรรมอปยตะเนี่ยเมียตันตระอเปเปียเนี่ยหลุดป่าวล่ะไม่หลุดหน่อยครับถ้าเมียจ้องมันดีล่ามันดีก่อนมาเมียงาด้วยเบรงอ่ะจีซูเมียซงโดดีเตียง่ะเบลูตันตระเกตินดีราโดอเป4บ้าก็ตะเกลุตวออเบเตียง่ะปะดีราโดเบเตียง่ะผิดพี่โดจูซามาอาทุมาอากูมาเล็กไก่ทามาง่ะมาอเปตันตระก็ลุ่มเหต้วยมีต้วยอ่ะต้วยละต้วยมีตะลุงมาไม่มีอ่ะဘောဘောဆက်ဆက်ဝိจิตတကြီးမလုံနဲ့ဟာနဲ့လက်ကင်ကောင်းတစ်ခုရှိအောင်ကြိုးစားသူများလည်းပင်နေကြနေတဲ့ကားပင်ကြပြတာပေးနေတဲ့အခါမှတ်တာတော့ငါအကယ်၍သေသွားတော်တော့ကောင်းမသိနိုင်တော်တော့ကောင်းစဉ်းစားကြည့်စဉ်းစားကြည့်မလွယ်ဘူးမင်းတို့နော်မှန်ပါရဲ့ဆက်မလွယ်ဘူးဘလူးမှအဝိသီးခံပြီးတော့သင်ကြပေးမှာမဟုတ်မပေးနိုင်လို့ပြောတာမဟုတ်ပါဘူးလို့သူ့အခွင့်အရေးကိုယ့်အခွင့်အရေးတဲ့သူ့ကိစ္စကိုယ့်ကိစ္စခဲမင်းတို့ရေကုလူကအင်မတန်ကောင်းတော့ငါနဲ့ငါလိုလူနဲ့လာတွေ့ငါလိုလူနဲ့လာတွေ့လားငါတတ်တာပြောတာမဟုတ်ပါဘူးနှစ်စီလာများကူပဲအများအတွက်ငါငဲ့ွယ်ပြီးတော့ငါရဲ့ကိုကျိုးကိုလုံးလုံးပြန်မကြည့်ဘာမှငါပြန်ဆောင်လို့မကြည့်ဟောကူငါဆိုင်ရှိဘယ်နည်းစီငါဆိုင်တကောက်ရောဒီလည်းဒီမေးလည်းမေးပွားလည်းပွားပေလာကငါထားငါလိုက်တော့ငါဝါမဆိုင်ပြီးတော့ကျူစားပန်းစားနဲ့လှုပ်လှုပ်ဒီကတပည့်များကြီးလေးများကြည့်စုတောင်းဆိုသူတို့ဆိုသူတို့ဒီမှာပန်းဒီရင်ကအချိန်သာစားပြီးတာပဲဆိုတဲ့အနေနဲ့ငါကျူစားအဲ့ဒါလောကီမျက်စိနဲ့လူမိုက်တို့အမြင်နဲ့ကြည့်မယ်ဆိုငါတော်တော်မိုက်တဲ့လူပဲလို့ဘေးကပြောမှာပါပြီလို့ကိုကျိုးကိုစည်းဝါလုံးလုံးကြီးပြစ်ထားပြီးတော့ဒါကိုကြီးဖြစ်အလုတ်လုံးနေဆိုတော့လောကလူမိုက်ဖို့နားရတယ်ဟုတ်လားအတ္တဟိတပရဟိတမင်းတို့ကြည့်ကုကကြီးဖြစ်အတ္တဟိတပရဟိတအတ္တဟိတဆိုတော့ကိုကျိုးစည်းဝါရှိတာကိုလုံးပရဟိတဆိုတာသူတို့ဘာအကျိုးရှိတာလျှောက်လုံးလုံးကြီးစားအရာထက်ထွက်ပြီးတော့ကိုအိမ်ကကိစ္စပြစ်ပြီးတော့ရလုံးရွာလုံးကိစ္စထွက်ပြီးလုံးကြီးစားဒီကကြီးစုမတင်တဲ့ပြင်းလာတယ်လက်ကားကောင်းပါကွာလူမိုက်ကိုကျိုးစည်းဝါမှမသိသူတို့ဘာအကျိုးမှမသိဟုတ်ဘူးလားမှန်ပါတယ်ဆရာ
ดาเมือดวยเรไม่เทนเลยลูกดาเมือเต็มในกุดูกองหองาลูลูเนลาดีดาลเคนตัดเด็กปกุรุเลมียาเรคนในจวนเนี่ยปกุรุเลมียาเรเลิกในบัวเคนเคนมึงล่ะเคนมาแล้วไอ้ลูกเนี่ยจะพยายามทำให้ดาดาอ๋อทั้งพ่อไม่ชินชินอ๋อแต่ดิ้งยันเลยเดี๋ยวมาใช้ใช้อ๋อแต่แกเอาไปเลี้ยบลงลงยี่ดีข้าไปตัวอ๋อตอนนั้นมาเท่าที่อยากอ๋อลูกงาจูจะพัฒนาเนี่ยเนี่ยจะพยายามปีนี้ละแต่เราวุ่นยี่ดังยี่อันนี้เนี่ยเลี้ยงเลี้ยงไปกับลูกสุดละมัดเนาะมามาแล้วจ้ะลูกเลี้ยงลูกยังพี่เดี๋ยวมาไม่เนี่ยเคนเนี่ยเคนดูดีจะเชื่อต้องยังพี่บุคเองนั่นเองนั่นแหละเสียงมันพี่เคนว่ามาตัวกองนี่ดีบาลีดีตัวก็อายองนี่ดีบาลีบอลเลยจะเสียพี่เดี๋ยวหูจะเสียชอบจีดีเสียชอบหูลำตองจีลำตองกูเสียบีก็มาจะเสียชอบเดี๋ยวมาจ้าวีจ้าวะฮะจะเสียว่ามาพี่บุคยันนั่นเองเราชอบกี่เสียงกูนะนั่นเองล่ะนั่นแหละจะเสียต้องพี่ดูหูเราชอบกี่ตัวกูบอกน้ามามาแล้วใช่เฮ้ยก็ตลอดจำเนี่ยจำเนี่ยขี้ยี่เรียกทำนาสู้กันจริงจังเนี่ยขี้ยี่เรียกสู้ละไม่สู้ละยิ่งละยิ่งละไม่รู้ด้วยขู่มือที่ไรอย่างเลยไหมลิงเนี่ยขี้ขู่น้ามามาแล้วใช่ตรงเป็นเนี่ยงาเป็นเนี่ยคนเป็นเนี่ยเสียเป็นเสียงาเป็นเป็นลิงเสียเลยยาวเหรอยาวไหมอะไรกี่อะไรขู่มือที่ไรลิงเนี่ยขี้ขู่ล้ำมูจีกันเนี่ยไอ้เนี่ยว่ารอแต่เนี่ยจะเลือดลีบามูเดียวกูเข้มลูเดียวเดือดสุดาโดนลำไปชูบีเนี่ยลูกยูดีเอชานี่ข้าจีเล่นลงชิลุ่มพี่ตัวลูกปีจาร์เองอะคุกเข้มยารอปุ้ยสิกลีตลาวมันเลวลูเดียวเซมิสูบินเนี่ยตายเยสอะปีจิงกูทัลลองยิงกูทัลน้อมามาเลยจ้ะทีโตมาพี่มากุเสนี่เดลูดามูรีเอด้วยตายงเตียนโลเตยเมียเสียไปสรุษิยะเพ่นาวอนิดเดียสิโลตองกวนบ่กุนเนมากุนเนมาอูจ้ะกูรออสูอานามะเป็ดนั่นแหละเนียผิดจินโลผิดเตยินตรุเตตัดจินตรุตัดเอราดิจีขูมูจีกันแลอะยินแน่บ่ดูตัดมูจีกันแลอะยินแน่บ่ดูลุเยมูจีกันแลอะยินแน่บ่ดูดูเยละบ่ดูอูจ้ะคิดีอ่ะไม่ฟูนี่ล่ะเอราเรียนประเทศเลยเนี่ยโยละจ่าละโยละจ่าทีวีอะไรกูน่ากลัวไปรอดีมาแล้วดีเนี่ยล่ะเนี่ยพันล่ะตัวเอล่ะดีเจนโบดี้อ่ะมีอันเนี่ยมีอันเนี่ยสุรามยมุเลดูรีดีบ่บ่ละละยงเนี่ยตายาดูดีนะงาดีนะสุราแต่เที่ยวที่นั่นมีจ่าเลยค่ะดีเจนโบดี้อ่ะเอ็มนั้นมีอันเนี่ยตายามบดีกินเนี่ยอะไรใครๆงาอากูตกูเล่นกันอยู่บิ๊อแต่ยานี่ตกูรอยาทำมาให้ทำมางายุทธิยาชาวที่เกมันเนี่ยลูกเลี้ยดองสิจเลชะอเบบีเนี่ยงาตะเกออีบีบ่ตะเกอวีบีบ่ลูกกูกูเล่นกูส่งมาเรียนเนี่ยเพียงสตีเนี่ยหนีจ้าเร่ตัวโมดก็อัตวาลาชูเดยังกงสู้ลีพยาลันอยู่บารุยาวหูละไงยาวหูอะไรแต่ยาวหูรอหูเวลันดีเวลันพี่อากูรอเนี่ยสิ่งนี้มันกูเย่กูเย่หูจ้ะมาจีเวนเนี่ยเนี่ยตอนเป็นกูรออีส่งงานจ้าตัวเนี่ยเสกุงรีจ้าตัวเองละตัวเองเป็นอะไรตัวหูเวจีดีเวจีจีอ่ะเอ้หูเวจีดีเวจีตรงหูละมามาแล้วจ้ะเอ้คุณเลดี้ดูหูเวจีดีเวจีเนี่ยจีเนี่ยเลยฮะนั่นเลยนั่นเลยมูเบมาเนี่ยหูหูเวจีดีเวจีจีเนี่ยเลยยี่กันต่อมาอันนี้มาตีบ้างนะฮะมาตีพยามุฮะตีให้โดนรูปแบบอย่างนี้เพียงงานงานตีมั้งฮะตีไม่ได้เช่นเช่นมาชี้อะไรชี้อ่ะชี้ผู้ตูดีเงินตีมาเอาละมามาเลยเอ๊ะได้ยังยี่กันต้องบอกรู้ไว้ลูกเฮ้ยสิบีท่าท่าท่าพี่ดอกแต่ติ้งเงินดีใช่ได้ยังมาตีเงินลีเช่นยาเด็กเคลียร์มางานเราเตียงของตุ๊กตัวยาลีมาเบลูกสิ่งที่มาสู้สู้ล้านนั่นเนี่ยยูจะอาจจะลุกลุกบ้าน้องมามาเลยจ้ะไม่ยังไม่ได้รับสุรามัด
ကြီးတဲ့လူတွေတို့ဒီကန်ပြီးပြီတနေ့တည်းပင်ကြီးမဲ့မျက်နှာလဲနေပေါ့ပင်ကြီးပဲကတ်ကတ်သွားပေါ့ကြီးတဲ့လူတွေအပိတရားလေးရတို့တော့ခုနိုင်ဦးနိုင်တို့တို့ရဲ့ဒီအပေဘေးကတကယ်အေးပေါင်းသန္ဓေထောက်ကတရားရအောင်ကြိုးစားဦးမှာပဲလူရလူလက်ကြတော့ဟုတ်ကဲ့ကြီးလို့တနေ့တည်းချက်ပင်းကြီးပဲကတ်သွားတယ်ပြောလူလည်းလူရဲ့လူလူလဲနဲ့လူလက်နဲ့လူရွယ်ကြတော့သူကလည်းပဲပေးခြင်းနဲ့အချင်းချင်းမရှိတဲ့တွေ့ခဏလနှစ်ပတ်လားသူတို့မဟုတ်လားမှန်ပါလေဆရာလူငယ်လေးတွေကြတော့တို့ငယ်လေးတွေပဲတို့ငယ်လေးတွေပေးနိုင်ပါဘူးလို့ရှိပါမလားမရှိပါဘူးဆရာရှိဘူးသူလည်းပေးရင်ပေးပါပဲလို့ပေးမင်းနဲ့အချင်းချင်းမရှိအဲ့ဒါကြောင့်ပုံမျိုးပုံစံရှိတဲ့နဲ့ကအမြဲတည်းကြောက်ရတာယူရပေးခြင်းသဘောတရားဒါကြောင့်မသေးခင်ရှိဘူးလေမသေးခင်နေရတဲ့ခိုက်ကလေးတကယ်ဆိုပြကိုရမသာသနာကြီးနဲ့တွေ့တဲ့ဂျုံတဲ့အခါမှာသာသနာနဲ့တွေ့ရသူတုတ်ဂျုံအကျိုးနှပ်ပါစေလို့အသိဉာဏ်လေးတွေဉာဏ်ပတရားခေါ်တဲ့ဖြတ်ပြဖြတ်ပြတဲ့ဝေပန်းပြီးတော့အညာအဖူးဆိုတာလေးကြီးခူးရဆူရဒါလေးကြီးအသုံးချနော်မှန်ပါတယ်အမှုပါပါနေရနေဒါကြောင့်အခုဒီပဋိစ္စသမုပ္ပါဒ်ကြီးစိုးစိုးလိုက်ငါပြောတာအဝိဇ္ဇာကြသရမရဏသောကပရိဒုဒုက္ခဒေါမနတဥပါယတာဒီလုံးလေးတွေတလုံးချင်းတလုံးချင်းတရေကိုတရေသားလေးတွေကောက်ပြတ်တတ်မယ်မကျင်းမကျဲဆိုတဲ့သဘောအဓိပ္ပာယ်လေးတွေလည်းရှင်းတတ်မယ်တခုနဲ့တခုကျေးဇူးပြုသွားတဲ့အကြောင်းတော့အကျိုးဖြစ်တယ်ဆိုတဲ့ဖြစ်ပုံလေးတွေလည်းသိသွားမယ်ဆိုရင်ဘာလို့ဝန်ခံနိုင်လဲသောတာပန်ဝန်ခံနိုင်ပါလားသောတာပန်လို့ဝန်ခံနိုင်ရင်အပေကြောင်းပါလားမကြတော့ဘယ်တော့မကြဘူးဆိုတာမှတ်တယ်လောက်လွတ်လွတ်တကူနဲ့အမတအားကိုးတတ်တဲ့လမ်းစဉ်ချပေးတာမှမယူခြင်းရလည်းပဲတို့အပြစ်မဟုတ်เนาะမှန်ပါလေဆရာလူကြာဒါမှခေးနာမဟုတ်လူလင်းတကူလေးကြားကြည့်လားအဝိဇ္ဇာသမားလို့ပြောတော့ဘာလို့မသိရပါဘူးဆရာတေဟုောက်တော့မောပါဆရာသင်္ခါရဗမာလို့ပြောတော့ဘာလို့အားထုတ်တာပါဆရာအားထုတ်ဘူးတေယောကောက်တော့သိနာပါဆရာဝိညာဉ်ကပါလို့ဝိညာဉ်စိတ်19ပါဆရာကမ္မဒဝင်20ဒါအကျိုးဝိညာဉ်ပေါ့မှန်ပါလေဆရာဒီခါရကြဖြစ်လာတဲ့အကျိုးဝိညာဉ်မှန်ပါလေဆရာဝိညာဉ်နဲ့ပြည့်စံနာမ်ရိပါဆိုရဝိညာဉ်ကြောင့်နာမ်ဖြစ်တယ်ဆိုတဲ့နေရာမှာအကျောင်းဝိညာဉ်ကြတော့ပါလို့လူတွေကတဲ့တဲ့တည်းရပါဟောခုနကပြောသွားပြီဝิญญဉ်ဆိုတာစိတ်လက်စိတ်တည်းလားစိတ်ပါဗျာစိတ်ရင်ဘာလို့စိတ်တည်းတည်းရတာတုံးဟာစိတ်ရော90စိတ်တရားတွေမှန်မှန်တည်းအကုန်လုံးပထမဘွင်ကတော့ပပ္ပုတိသဗ္ဗံပြီးဝิญญာဏယတ္တရာနာမရူပတပစ္စယောဟောတိနော်မှန်ပါတယ်ဆရာပထမဘဝင်လေးကစပြီးဖြစ်ပေါ်လာတဲ့အလုံးစုံသောဝิญဉ်ခေါ်တဲ့စိတ်တရားတို့ဟာထိုက်တရားတရားဆိုတာနိုင်ုံနှစ်ပါးကိုကျေစုပြုတယ်ဆိုတော့စိတ်တရားတွေအကုန်ောက်နော်မှန်ပါတယ်ဆရာမှန်ပြီလေမှန်ပြီဆရာပြီးတော့ဝิญဉ်တည်းတော့ကြောင့်နိုင်ုံနှစ်ပါးဖြစ်တယ်ဆိုတော့နန္တရားဒီညာပါောက်စိတ်တိတ်တရားတွေကောက်ပါစိတ်တိတ်50နဲ့နှစ်နော်မှန်ပါတယ်ဆရာနားလေနားလေပါကုနာဝิญဉ်လည်းနာမဟုတ်လားနာမပါဆရာစိတ်တည်းလည်းနာမဟုတ်လားနာမပါဆရာအေးနာတော့နန္တရားဤဒါနီယောဒီညမှာစိတ်နဲ့စိတ်တွေခွဲတာနော်မှန်ပါတယ်ဆရာသင်္ခါရပစ္စယဝิญဉဏံဆိုတော့ကတော့အကျိုးဝิญဉဏ်ရောအကြောင်းဝิญဉဏ်ရောနှစ်ပါးလုံးစိတ်တရားဤအကုန်ောက်ဟုတ်ကဲ့လားမှန်ပါတယ်ဆရာဝิญဉဏပစ္စယနာပရိပါဆိုတော့ဝิญဉ်ကြောင့်နာယုတ်ဖြစ်တယ်ဆိုတဲ့နေရာနာဟာစိတ်တွေကစိတ်တွေ52ဟုတ်ကဲ့လားမှန်ပါတယ်ဆရာယုတ်ရပါဘာရယုတ်28ပါလုံးကောက်ပါ28ပါလုံးကုန်ရနော်မှန်ပါတယ်ယုတ်28ပါလုံးကုန်ရကြီးမှတ်မိရဲ့မှတ်မိရကြီးဆရာဒါတော့ကလေးကြီးအကျဉ်းချင်းလေးကြီးကွာမှတ်ထားကြပါတူတူတူကလေး
ကျုံးနေစီမရရလားမမလည်းဆရာပြီးတော့မှနမရူပပစ္စည်းအတ္တလာယရဏလို့နာယုတ်တရားနှစ်ပါးတည်းဟူသောအကြောင်းသောအာရဏဖြစ်တယ်အာရဏစဉ်နှစ်ပါးဖြစ်လာတယ်လို့နာကြောင့်လဲအာရဏဖြစ်တယ်ရုပ်ကြောင့်လဲအာရဏဖြစ်တယ်ဒီနေရာနာကြောင့်ဆိုတဲ့နေရာတော့နာတရားကြီးအကုန်ကောက်ပေါ့ရုပ်ကြောင့်ဆိုတဲ့နေရာမှာအကြောင်းရုပ်ပါလာရဏဖြစ်စီတတ်သောအကြောင်းရုပ်ရာယုံ28ပါးလို့အကုန်မကောက်အောင်နော်မမလည်းဆရာဘယ်လိုလိုကောက်အောင်လဲဆိုတော့မာဘူး4ပါးရဲ့ဝိတ္ထုကို6ပါးရဲ့အာဟာရရုပ်ကဇီဝိတရုပ်ပေါ့တော့ဘယ်လောက်ရှိ12ပါးပါ12ပါးဒီ12ပါးကိုတည်းကောက်အောင်ပဲသူတို့12ပါးကမှပါလာရဏကိုဖြစ်စီတတ်တယ်တဲ့နားလဲနားလားသူတို့စနေပါဘာလို့လူတော့တဲ့မာဘူး၄ပါးကသဇာတပစ္စည်းတတ်တယ်တဲ့ဝိထုယ6ပါးကနေဗျာပစ္စည်းတတ်တယ်တဲ့ဇီဝတယုံကအာဟာရယုတ်ကအနုပါရဏတတ္တိရှိတယ်။နောက်မမလည်းဆရာ။ကျန်တဲ့ယုတ်တွေကသဇာတပစ္စည်းလည်းမတတ်ဘူးတဲ့နေဗျာပစ္စည်းလည်းမတတ်ဘူးတဲ့အနုပါရဏတတ္တိလည်းမရှိဘူးတဲ့ဒါကြောင့်ကျန်တဲ့ယုတ်တွေဒီနေရာမယူပါနဲ့အကြောက်ရုပ်နော်မမလည်းဆရာတာယယူပါရိညာပဏသာဇရနေတိယအနုပါလနာဘာဝနတ္ထိတိအာဃာနာဝရိတ္တပံဘူလတ္တိကယူပါရနာဒီနာယူပါရောအစရှိတိတို့ကျန်တဲ့ယုတ်ဒီကျန်တဲ့ယုတ်ဒီအကုန်ယူအာရိတရာဖြင့်သာဇတနေပြအနုပါလနာဘာဝသာဇတပစ္စည်းနေပြပစ္စည်းအနုပါလနာတ္တိရှိသည်အဖြစ်သည်နတ္တိမရှိပိဋိတသမာထို့ကြောင့်နာဂဏအကအဂဏမယူအပ်ဣတိလိုဝရိတဗာတရားဤနောက်မမလည်းဆက်ကျန်တဲ့ယုတ်ဒီကသာဇတပစ္စည်းလည်းမရှိဘူးလေနေပြပစ္စည်းလည်းမရှိဘူးတဲ့အနုပါလနာတ္တိလည်းမရှိဘူးတဲ့ဒါကြောင့်ကျန်တဲ့ယုတ်ဒီဖယ်ထားပါဒီမြာသလာရဏတိသို့အကျိုးဖြစ်စေသောအကြောင်းရုပ်မာဘူး၄ပါးရဲ့ဝိထုယ6ပါးရဲ့ဇီဝတရုပ်ရဲ့အာဟာရရုပ်နားရတယ်နားရတယ်ဘယ်နှပါလဲ12ပါးပါဘယ်လိုလိုမာဘူး၄ပါးရဲ့ဝိထုယ6ပါးရဲ့ဇီဝတရုပ်တစ်ပါးရဲ့အာဟာရရုပ်တစ်ပါးရဲ့မှတ်မိရဲ့မှတ်မိရဲ့မာဘူး၄ပါးကဘာပစ္စည်းရှိတယ်သာကတသာကတပစ္စည်းရှိရတယ်ဝိထုယ6ပါးနေတရားနေတရားနေတရားပစ္စည်းကြီးဇီဝတရုပ်ရဲ့အာဟာရရုပ်ကဘာတ္တိရှိတဲ့အနုပါရဏအနုပါရဏအနုပါရဏရုပ်ကအနုပါရဏတ္တိရှိတဲ့အနုပါရဏဆိုတာဒီခန္ဓာရုပ်ခန္ဓာနာမ်ခန္ဓာနှစ်ပါးကိုမပြည့်ပြောင်းစောင့်စည်းတတ်တဲ့တ္တိအနုပါရဏတ္တိခေါ်နော်မှန်ပါတယ်ဆရာသူတို့နှစ်ပါးစောင့်ကြတာတဲ့အာဟာရဇီဝတရုပ်နားလဲနားလဲပါဇီဝတလည်းမရှိဘူးအာဟာရလည်းမရှိဘူးဒီရုပ်ဒီခန္ဓာကိုယ်ကြီးရဲ့ရှိနေပါဘူးလားမရှိနိုင်ပါဘူးဆရာရှိကောင်းဒါကြောင့်ပထူရာဝတိသောဝါရောဆိုတဲ့မာဘူး၄ပါးကသာဇတပစ္စည်းရှိတယ်တဲ့သူတို့အချင်းချင်းအမေရိကန်သဟေပြုနေတဲ့တတ္တိရှိဝိထု၆ပါးကတော့နေပြည်ပစ္စည်းရှိအလုံးတော့တရားရီကလာပြီးဒီမှာမှီးဖြစ်ကြတာတဲ့ဝိထုဆိုတော့နော်မှန်ပါတယ်ဆရာပြီးတော့ဇီဝတယုံနဲ့အာဟာရယုတ်ကတော့အနုပါလနာတတ္တိရှိတယ်တဲ့စောင့်စည်းတတ်တယ်တဲ့မပြောမစည်းအောင်ဟုတ်လားမှန်ပါတယ်ဆရာအဲ့ဒါကြောင့်ဒီနေရာမှာသလာရဏတိဘောအကျိုးတရားကိုဖြစ်စေတတ်သောအကြောင်းရုပ်တရားဟာ၎င်း12ပါးသာလဲကောဝါကြီးကြံသောရုပ်တရားတွေကသာဇတပစ္စည်းမရှိခြင်းနေတရားပစ္စည်းမရှိခြင်းအနုပါလနာတတ္တိမရှိခြင်းကြောင့်ဒီနေရာမယူပါနဲ့ဟုတ်လားမှန်ပါတယ်ဆရာဒါပြန်ရုပ်ကြောင့်သလာရဏဖြစ်တဲ့ဆိုတော့ဒီနေရာမှာသလာရဏနမရူပပစ္စည်းကသလာယရဏဆိုတဲ့နေရာမှာအာရဏဘယ်နှပါးရ12ပါးပါ12ပါးရဒါရဲသူ့ဘုံနဲ့သူခွဲတဲ့အခါကျတော့သူတို့ကရဘုံမှာအာရဏဘယ်နှပါးရတပါးလေရဘယ်အာရဏတို့မနာရဏပါဒီမနာရဏသူ့ခေါ်တော့ဘယ်နဲ့ခေါ်လဲသတ္တရဏသတ္တရဏပါသတ္တရဏဆိုဘာခေါ်တာ၆ခုမြောက်၆ခုမြောက်ဟုတ်ကဲ့မှန်ပါတယ်ဆရာ၆ခုမြောက်အာရဏသတ္တရဏခေါ်ရဲလားမှန်ပါတယ်ဆရာဘယ်သူကစယူရော၁ခုကစယူကြီးလား
สกุตอดาขานาสิงวากายามนาอรณะได้ยินจ้ะวะสักขายรณะตอดายรณะขานายรณะสิงวายรณะกายรณะมนายรณะอ๋อสักขายรณะก็ซะดีอยู่รู้สิมนารณะจ้ะรอบะนคุหมี่ยวเพ6คุหมี่ยวบาจ้ะอ๋อถ้าอย่างที่มนารณะกูสัตตารณะขอเด้ล่ะมามาเลยจ้ะไอ้นี่สัตตารณะเบบงย่าล่ะนังขานาบงมาจ้ะสดุโอกาละด้วยซะมาฮาเบบงเนาะสดุโอกาละบงมาจ้ะสดุโอกาละบงนังขานาล่ะมามาเลยจ้ะขานาเบบงมาจ้ะสบายเลยโอ้ใช่ล่ะโลกาလေးပါပါဗျာအဲ့လိုလုံသားမှာဟာနန်းဘုံဆိုနန်းတရားဆိုရင်စိတ်စိတ်တည်းဓမ္မတွဲမနေဘူးလားတွဲနေပါဗျာခန္ဓာကိုယ်တော့ဘယ်လောက်ရအောင်လေးခုရပါအေးအဲ့လိုလုံပါနာခန္ဓာနဲ့ရုပ်ခန္ဓာဒီမျိုးရှိတယ်မို့လားမှန်ပါလေဆရာနားလဲလားနားလဲပါအသိဉာဏ်ဘုံဆိုတာတော့သိတယ်ဤဘောကာရဘုံခန္ဓာဗနမယတပားလေအသိဉာဏ်ဘုံပေါ့မှန်ပါလေဟုတ်လားရုပ်ခန္ဓာလားနာခန္ဓာလားရုပ်ခန္ဓာပါตู่น่ะนำชูบ่มาชื่ออ่ะเออครับพี่มาไม่ได้ดีบงนบงอ่ะโลดแล้วจันทร์เนี่ยก็ขันธ์5บาอย่างเป็นซอกระบงล่ะมามาแล้วครับปัตตมัตตาบ่ามาเค้นน่ะหมูแม่ปะพี่แม่กมอกแม่นี่ลูกไอ้อะไรไม่ไปปิดตาดาริยะไม่เนี่ยจะจ้องสิต่อรอกขึ้นแต่กองมาแม่กูเรียนပြောတာจ้ะแม่หลูแล้วชิมม้อนี่ตั้นพี่ดีเนี่ยยောက်ตาอาวุธอย่าเว้ยดีชูမျိုးยောက်เลยมะไม่ทินบูအခုတော်တော့ကိုတိုးတက်မှုရှိတယ်နဲ့လူတွေကချီးမွမ်းစကားပြောတယ်ငါလည်းလာပြောကြတော့ဟိုဒီကောင်အဖတ်ဆယ်ရကြအကြောင်းရှိဘူးတဲ့ငိုပင်ကိုဇာတိကကုလိုနဲ့အကုလိုတောင်ကွဲတဲ့ကောင်ပေါ့ဘူးတဲ့ဟုတ်လဲဟုတ်တာပဲမေ့ရဆုံးကအဲ့ဒါဒီချိုးရောက်လာတော့အလုံးကဝမ်းမြောက်ဝမ်းမြောက်ပြီးတော့ဝမ်းမတက်တာချီးမွမ်းစကားပြောအခုညတန်းဖေလို့တော်လိုက်တာဘာဖြစ်ဖြစ်ပြီးလိုက်ဒူးဒူးတက်တယ်တမ်းမဆိုင်နာရောက်နေတယ်နဲ့ပြောကြအခုမင်းကအဲ့ဒါပိလာကန်ထားတာပြီးတော့ဂမိုလ်ကမဲနဲ့နေတာကိုလေ့အောင်လေ့လာပဲ။ဘုရင်ကြတယ်ငါသမီးတော်တဲ့တော်တဲ့ငါရှင်မုံလို့ရှိတယ်ရောက်မှမြင်းကြီးထွက်လာ။လေ့လာရဲဟာအလခွင့်ရတဲ့ခေတ်။ဒီလိုအချင်းချင်းအလတဲ့ပါရီပြောနေ။ယထာငါမျိုး။ဟေးကောင်းတယ်။ညောနေညောနေယထာငါ။ညောနေအဲ့ဒါစောက်မမျောလဲသူခေါ်ရင်လားခေါ်မယ်မဟုတ်လားသူပေါ်ပေါ်ရင်ပေါ်လာမယ်မဟုတ်လားမှန်ပါလေဆရာမျောတော့လာမလားလာရင်မှလာတော့ဟေးညင်မျောလိုက်တာလာမယ်ဆိုတော့နေအားမှာမဟုတ်ဘူးဟုတ်ဘူးလားမှန်ပါလေဆရာမျက်စိနှစ်ဖက်သားစကမ်းသွားပေါ့ကွာအလုတ်ချိန်နဲ့လှုပ်ပေါ်အဓိပ္ပာယ်အဖြစ်အလားခွန်ရတဲ့အချိန်လေးကြတော့အခုမင်းအသင်ပင်ဒီပင်နဲ့ဘယ်လောက်ရှိ900ကာယူဝါလာလေ900ပါမင်းလူပဲလားမင်းနဲ့ပူတဲ့လူပါသေးလားလူရွာကဆွဲကြိုက်တယ်ဟိုကောင်တွေကခံရမှာမဟုတ်ဘူးအခုတရားဝင်စားတဲ့နေရာမှာတရားအာရုံပြုတဲ့နေရာတရားလေးစားတဲ့နေရာမင်းလူပဲလားလို့မေးတယ်ဟုတ်တာပြောနေပြကဝိုင်းတာအုပ်ဟိုကောင်မင်းလူပဲလားမင်းနဲ့တူကလူရွာလားဟောดูเว้ยเอ้าหมอยแม่นนักงานวัยอู้ไปเอ้าเดี๋ยวนี้เดี๋ยวกว่าอพอทะเฮเนี่ยมีย่าล่ะเว้ยซุยนุ่ยบ่อเนี่ยจะပြောตัวบ่าหมับอยู่แล้วแม้ทีนี้ก็งาไม่อยู่ไม่ပြောซะให้อธิบายอ่ะพี่ดูเล่ล่ะพี่บ่าเล่ล่ะเนี่ยหมับอยู่ตัวล่ะบ่เนาะมามาแล้วเสี่ยถ้าดีน่ะตะละระนาสุดในญาติมาသတ္တရဏိစပ္ပလရဏိစပ္ပလရဏံလို့ဒုတ်ထဲလောက်တာပုတ်ကနှစ်ပုတ်မဟုတ်လားနှစ်ပုတ်ပါဗျာသတ္တရဏသတ္တရဏနော်မှန်ပါလေဆရာသတ္တရဏဆိုတော့၆ခုမျိုးဆိုတော့မနာရဏသူတို့ကရဘုံအတွက်ဟောတာလေသူတို့ကဘုံကြတာအာရဏတပါးလေးရမှာဘောနော်မှန်ပါလေဆရာသတ္တရဏိစသူတို့ကရဘုံ၌ຢာသောသတ္တရဏ၎င်းသတ္တရဏိစသင်္ဆောကရဘုံ၌ຢာသောအာရဏဆင်နှပါး၎င်းနော်မမရဆဒါပေမဲ့ဣဇတိကရဏ6ပါးနဲ့ဗာရဏ6ပါးခေါ်တယ်ဒီနေရာလေးသာလတာနှစ်ခုတည်းဒီလိုလေးယူသွားနော်မမရဆဒါပေမဲ့ဒီနေရာမှာသရရဏဆိုတဲ့ပုံမှာမင်းကြီးသားအာရဏကန်တော်ထိုးပြပြီးသားဒီအတိုက်တဲ့6ပါးနဲ့ခန္ဓာ6ပါးမဟုတ်လားမမရဆမှတ်မိပြီမှတ်မိရဒီမှတ်တာမှတ်တာအဲ့ဒါတရားကြီးဆိုတာမှတ်တာ
เบิกงานนี้สีเป็นสีเป็นเบิกงานนั่งลงด้วยนั่งลงด้วยตามบูชีโซนสุดามาจ้าเลยสุดีจ้าพอได้มาดีเนี่ยตั้งแต่รนาสุดาปูมาดูอารนาสเนบารุงอพยากรดีพี่เดอได้ได้กันด่าน้องมามาเลยจ้าดีได้ได้กันด่านับบ้าอุนาเลลูอารนาสเนบารุงนาเลดีเนี่ยด้วยเนี่ยดีจ้าอ่ะปวดใจสุดาวุ่นยันนั่นแต่ชาวเอกนั่นแหละดัลเซจิบาฟีกี้โอชิบุล่ะชิบาเลยจ้าอีถ้าจะปรมาคมถ้าก่อนยุคก่อนนั่งของขานาของโคตรอะไรปีจ้าจีเลนถ้าจะถ้าจะเส้นเชื่อบัสกันด้วยเมโกเมียนจีงากูจีป่าวันจีอาตาดวารีจีสู้ลุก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 เชื่อเลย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 บ้าลุกถ้าจะเสียบ้าลุกถ้าจะเสียบ้าพี่ชิบุล่ะชิบาเลยจ้าสกุลเนยูบ้าเนตเล่สกุลเนสิพี่เล่เนียนไลรู้มั้งล่ะมามาเลยจ้าตาดันเนตโตดันเนตได้เลยโตดันวันนี้สีพี่เลยเสียอะไรเจ้าบ่าวขานาเนตขานาเนตได้เลยขานาวันนี้สีพี่เลยนาซิกลิพี่เลยเจ้าบ่าวรู้มั้งล่ะมามาเลยจ้าสีวันเนียตาเนตได้เลยสีวันวันนี้สีพี่เลยเจ้าบ่าวขานาพุทธบันเนตได้เลยขานาวันนี้สีกลิพี่เลยเจ้าบ่าวฮัลโหลมามาเลยจ้ามันโน่นเนตมาโน่นเนตได้เลยมันโน่นวันนี้สีกลิพี่เลยเจ้าบ่าวโอเคล่ะมามาเลยจ้าอ่ะพี่เปียพี่เปียพี่เปียลูกนี่แหละเว้ยตัดเสียเสบาพี่เนี่ยง่าจีเลยตัดเสียเสบาพี่เข้าล่ะมามาแล้วตั้งตั้งกองนี่ลูกที่ตัดเสียเสบาเลยลงลงเลยชกตัวบ้าหูโตเข้าดีมาหูโตเอาจ้ะตามบูเลยไม่ใช่บ้าเลยไม่ดีบ้าเลยลูกดาวเอร่าเนี่ยอควักกันดีพามีดอกเส้นยืดจีจ้าทำนั้นตามบูชีเด็ดบ่รีสิ่งนี้จะขนาดเล็กมาแต่วิบัติในปวงยาอาทุกเดียวกับสระบุกขวาร์เอคิดได้เรื่องนี้เลยขวาร์เอน้ามามาเลยใช่ไหมเอ็มนันตามบุชิแต่ยาตาเอรันนาตาลายเอรันนาลิสูบีเดตาลายเอรันนาชาวบ้านโลอาเอรันนาอิสระดีกาเอรันนาชาวบ้านไบเดอร์เอรันนาชาวบ้านลิครูยีวาลอาเอรันนาเซนบาน้ามามาเลยใช่ไหมถ้าได้เด็กขนาดนั้นมาหน้าเลยบ่อารณากรรมพี่โอพี่เรามาตั้งแต่รณาพี่เสียพัดโลสุโรโอ้พัดอะไรบ่อะไรมีเนาะมามาเลยใช่แต่สักคนในยุบังได้พัดอะไรพัดอะไรเปล่าสังฆ์ปารีสมามีดีมามีอะไรกันนะสุเตยนานเด็กนี่พัดโอ้เออเขาล่ะอันนี้บริสัมบ่เตยนาญาติโน้ตุยตุยนี่ก็ที่ป้องสมัยเนี่ยพัดดอพัดดันนี่เอ้หูๆไม่ดาลิก็โดดาคุณน่ะงามมาราดิบัวกว่าเนาะเตยนานี่ก็ที่พัดดอมามิมามิอ่ะเตยตรงนี้มาพัดดาพี่เดล่ะใช่ป่ะจ๊ะแต่เตยตรงนี้ป้องเปียตามนมูนาดิสักคู่สักคู่เนี่ยอยู่บ้านเนี่ยสักคู่เนี่ยอยู่บ้านเนี่ยใต้ใต้แต่กูยังใช่พี่พี่หอบพี่หอบพัดดาพัดดาพี่ว่าพี่โอ้มาพี่ว่าเลยว่ากว่าพี่จะโหรชิมาเสกคือพัดนาระเนี่ยพี่บ่าวเนี่ยได้ละได้ว่าเลยแต่เด็กสักคนยังสิ่งที่บ่าวละบ่าวละว่าเดี๋ยวตรงนั้นป้องตัวป้องตัวว่าเดี๋ยวตรงนั้นบ่าวบ้าคนพัดดาพี่ตัวว่าอีพัดดาพี่นั่นเลยนั่นเลยว่าเดี๋ยวตรงนั้นบ่าวนะกูพัดดาคอยน้ามามาได้ใช่เตยนาเด็กดีพัดโดเข้ากันละมามาเลยจ้ะแต่เด็ดเสียเฉยบางคนงาจูเรดเด็ดเสียเฉยบางคนเด็ดจีเนี่ยเดี๋ยวมาเรามาพัดแบบเด็กเฉยๆปั๊มบอกเลยปั๊มบอกเลยจะกูเนี่ยอยู่บ้านเนี่ยได้จะกูเนี่ยเสียพี่เตยนาเด็กดีพัดโดเข้ากันละมามาเลยจ้ะพัดแบบที่บ้านพี่ด่าที่บ้านโตดาบะดาราเนี่ยบ้านดาวเนี่ยได้โตดาวเนี่ยเสียพี่รู้มั้ยล่ะมามาเลยจ้ะพัดพี่บ้าพัดดาพี่ตัวเราพัดดาพี่ตัวตีนันมีรีพัดตัวเนาะมามาเลยใช่ขานาบดารันเนขานาอุเนตัยพัดพี่เด็กขานาวุ่นยิ่งเลยจีบาขานาวุ่นยิ่งเสียพี่เดี๋ยวต้องบ้องเลยบ้องตัวไอ้บ้องเราพัดพี่พัดดาพี่ตัวเขาถึงว่าบดารันเนยาดาวเนตัยพัดพี่เด็กถึงว่าวุ่นยิ่งเสียจีบาเดี๋ยววุ่นยิ่งเสียพี่เดี๋ยวต้องบ้องจ้ะบ้องตัวไอ้พัดพี่เด็กพัดดาพี่ตัวกายบดารันเนโคดาบาวเนี่ยได้ปาพี่เด้กายวุ่นยิ่งใกล้ชิบาร์เลยเดี๋ยวต้องบ้องละบ้องตัวไอ้ปาพี่เด้พัดดาชิบาร์เลยมโนนาเนี่ยนามาวุ่นเนี่ยได้ปาพี่เด้มโนวุ่นยิ่งใกล้ชิบาร์เลยเดี๋ยวต้องบ้องละบ้องตัวไอ้บ้องเราปาพี่เด้พัดดาละชิบาร์เลยโอ้พัดดาพี่เด้ไปนั่นเลยนั่นเลย
เอ็นาตู้ผีง่าผีกู้ผีผิดนี่เตียรี่บาล่ะฮะเนาะมามาแล้วจ้ะเตียเบยบัวชาออกมารู้เบยมาไม่ชาออกเบยมาชื่อนี่นี่กูมาชื่ออ่ะเอ้อะไรผิดน่ะเมษาเปียกกูโดนเนผิดสินนี่ปะนี่ล่ะลูกเนาะมามาแล้วจ้ะตัตวารีอิสัตตะตันนะอมาภิตะคูปิตะคูตะคูปิตะคูสักกะสักกะอเมดิสิผิดเป็ดนี่เลยสุดะเตียรี่เมษาเปียกกูโดนน่ะทุบพอพี่แล้วโห่นี่ล่ะဒီလိုမှမလေ့လာမသင်ကြလို့ရှင်ငါကူဘာရီဘာလိမ့်လို့သိပါမလားမသိနဲ့ပါဘူးငါဘာကောင်ပါလိမ့်ငါကူရဲ့ဘာရီရှိပါလိမ့်ငါကူဘယ်လိုဖြစ်နေပါလိမ့်သိကောင်းပါဘူးမသိကောင်းပါဘူးမသိကောင်းလေအထင်ကြီးလေအထင်ကြီးလေစွဲလန်းလေစွဲလန်းလေနောက်ဘဝဓာမျိုးထလူချင်းလေနော်မမလည်းဆိုင်ဘဝတဏအနိယပြသန္ဓရာဝိနည်းကြီးဘွားရောဒီတော့မှသန္ဓရာဟုတ်ကကျွတ်မှာမဟုတ်ဒါကြောင့်မြတ်စွာဘုရားကိုရောမြတ်ကအထင်အမြင်ကြီးနေတဲ့အထင်အမြင်လွဲနေတဲ့မိမိကိုယ်ပေါ်မှာတလွဲတဲ့လွဲနေတဲ့အလွဲအမှားတွေဝဲဝဲပြပြခြားခြားနနသိအောင်လို့ဝေဘာပြီးတော့ဟောထားတဲ့တရားအခုလူမျက်စောပြကိုယ်တော်ကဟောရမှုတဲ့အခါကျတော့ပြန်ပြီးတော့သိရောအမေငါကဒီလိုဖြစ်နေပါပဲလက်ဆက်သက်တဲ့သိချာချာတော့ဒီတရားတွေပါပဲလားဟုတ်ကလားမှန်ပါတယ်ဆရာပုဂ္ဂိုလ်ဆိုတာရှားမရောက်ဓာရီရှိတယ်ဓာရီစက်ကစက်ဖြစ်ဖြစ်တော့ဒီတရားတွေကကြာကြာခံသလားဆိုတော့အကိမကအကြည့်မကအထိမကလို့ဖြည့်ပြည့်ဖြည့်ပြည့်ဖြည့်ပြည့်တို့နေတယ်နော်မှန်ပါတယ်ဆရာခဏိကမရဏအတရားပဲရှိတော့ခဏငယ်သုံးချက်ရှိတခါသေးရင်သေဘူးလားသေပါတယ်ဆရာညတော့တခါဘယ်တော့ပြီးတယ်ခဏိတသိန်းသေပါတယ်ဆရာအဲကျွန်တော်တော့ပြီးနေအဲ့ဒီလိုပြီးတော့မှအထက်ပြည့်တဲ့အမှန်အမှန်တန်လင်းမှန်ဆိုဖြည့်ချင်းပြည့်ချင်းကြောင့်မြဲတယ်ဆိုတဲ့နေဇာလက္ခဏာနေဇာသဘာဝလုံးလုံးရှာမရလို့ဒါအဖဘရားကုရမကစိတ္တချင်းသမီးတို့ဒီခန္ဓာငါးပါးအနေဇာတရားကြီးပဲ၎င်းဓာတ်တစ္ဆေ၈ပါးဒီအနေဇာတရားကြီးပဲ၎င်းအာရဏ၁၂ပါးဒီနေဇာတရားကြီးပဲလို့ဒီလိုဟောတာကိုသဘောကျကိုယ်ပဲညာနဲ့ဝေဘန္တစဉ်းစားတတ်နှလုံးသွင်းတတ်စဉ်းရင်တတ်ရဲ့တဲ့နော်မှန်ပါလေยหันดาတော့ဖြစ်ဘုရားလက်တကယဟန်ငါယဝိတုလေးပြောရအောင်ဘုရားလက်တကယဟန်ငါယညဇောပြကုရောညတာတရားတောင်းပြီးတော့တောရကြောင်းတစ်ခုစိတ်ညင်တဲ့အရတုတာပြောပြီးတော့တရားအထုတ်ကြယူရဲ့တိုင်မင်းပြီးတော့ဘုရားကုရောညတာတော့တရားတောင်းအဲ့ဒါတခါတော့ဘယ်တရားပြလိုက်ဒီလိုမပါလာဘူးသူတို့တရားပါတောင်းပြီးတော့တရားပါယူပြီးတော့တရားအထုတ်အောင်ပြင့်လျော်တဲ့တောကြောင်းတစ်ခုပြောလိုက်တယ်နော်မမလေးဆရာတောကြောင်တစ်ခုသွားတော့တောကြောင်တော့ရောက်ခါဒီမှာဘိုးကြီးကပြီးတံဆိုတာရွာဒါနဲ့ကျောင်းဝင်ကျောင်းထဲသုံးပြီးသူ့ကြံနဲ့ဝင်ရဝင်ပြီးတော့ကိုယ့်နေရာလေးကြီးကိုယူဘိုးကိုတဲ့အတရားကြီးခိတ္တအပန်းလဲဖြေရင်မိုးလဲခူရင်ဆိုပြီးတော့ဘိုးကိုတော့သူတို့တရားအထောက်အောင်တကယ်တမက်တဖို့မညာဖို့ညာလိုချင်လို့သန္ဓရာဝိပေးကတကယ်ပြေးချင်လို့ကျွတ်ချင်လွတ်ချင်လို့လာတဲ့ကိုရိုရီဆိုတော့အမှုပဲမှမနေပါဘူးဒါတော့မိုးခိုးရင်ထိုင်းနေတော့ရေရံလည်းပြေးမိုးလည်းရွာလိုက်တာသိလိုက်တာကိုမျက်နှာနဲ့အတက်အသီးသီးရဟန်းကသူကလည်းသူမျက်နှာနဲ့သူကလည်းသူမျက်နှာနဲ့အတက်မျက်နှာနဲ့အတက်ကြနေတဲ့ဘိုးပေါက်ကလေးနော်မမလည်းဆရာအောက်ကရေခမ်းလေးထဲမှာခန်းထားတဲ့ရေပြင်လေးပေါ်မှာမိုးရေမျက်နှာပြင်လေးပေါ်မှာမိုးလေးတစ်ပေါက်ကြတော့စီပေါင်းလေးတွေဖြစ်မလာဘူးလားဖြစ်လာပါတယ်ဆရာဝရနဲ့ခန္ဓာတော့ဗာနဲ့ဥပမာပြရတယ်ရေပွက်နဲ့ပြပါတယ်ဒီရေပွက်နဲ့မှတ်မိပြီမှတ်မိရတယ်နော်မမလည်းဆရာရေပွက်နဲ့ဥပမာပြရေပွက်ခရီးသေးကြကြီးလားအဲ့ဒါကိုယ်မျက်နှာနဲ့တဲ့တဲ့အောက်ကရွာချထားတဲ့မိုးရည်ရဲ့မျက်နှာပြင်ပေါ်မှာနောက်ကျလာတဲ့မိုးပေါက်ကလေးတွေကတပေါက်လင်းရေပေါက်ကလေးတစ်ပွက်တပေါက်လင်းရေပေါက်ကလေးတစ်ပွက်ဘိုးကလေးကြိုက်တဲ့ရေနဲ့စုပ်စုဝင်သွားတဲ့လေကဟုတ်နဲ့ပြန်တက်တယ်ရေပေါက်ကလေးပြင်မြူလားပြင်နေပါပြီစီပေါင်းလေးတွေပေါ့နော်မှန်ပါတယ်ဆရာအဲ့ဒါလေးကပွက်လိုက်ပြက်လိုက်ပွက်လိုက်ပြက်လိုက်ပွက်ပြီးတဲ့ခဏခဏနေမို့လားခဏပါဆရာပွက်လိုက်ပြက်လိုက်ပွက်လိုက်ပြက်လိုက်ပွက်လိုက်ပြက်လိုက်အဲ့ဒါကိုမျက်နှာနဲ့ကိုတဲ့တဲ့ရေပေါက်ကလေးတွေကြည့်ပြီးတော့ဒီပေါက်ကလေးတွေဥပမာထားလို့မိမိကိုယ်ပေါ်ပြန်ပြီးတော့အသီးသီးกินလိုက်ကြ
โอ้ขารุเยสิยาตะบอบี้ตะบอบตะบอบี้ตะบอบสักกะสักกะคลีรีฮาตะบอบจะเลยจีบัวคลีพี่เลยพี่เอตัวเลยตะบอบจะเลยจีบัวคลีพี่เลยพี่เอตัวเลยจีบัวคลีรีสักกะสักกะเลยพี่สักกะสักกะเลยพี่อภิกะเลยมะเสอภิกะเลยมะเสเนาะมามาละจ้ะเนเนลีมาตีใหญ่มุชาเมียตีเมียมุชาเมียตะผิดแท้ผิดตะเพียแท้ผิดนี่แกยีพวกคลีรีดาลิรีឧបมาเปลี่ยนเนาะกูบ่เปลี่ยนติพวกรู้ขันธ์แล้วยุคนั้นน่ะมาติงคาระขอท่าได้ขันธ์อารณะฎัสุแต่ตบาวะเตยอีឧបัติเยឧបัติเยឧបัติเยเนี่ยผิดเปียผิดเปียผิดเปียยีพวกคลีรีเนี่ยตูละจีเยตาจาพาพยากรเมฆะชิตารุขันธ์5บายุคนั้นน่ะปาอารณะ12บาฎัส18บาสุแล้วแล้วก็ตีนค่าระเตียสุรุวาเยเรสุรเณษะลักษณะเณษะตบาวะลงลงชาไม่ได้ด้วยอนิจจเตียสุรุวาเวหรอลักษณะนี้อนิจจลักษณะตะเจตะกูโวเปญตินาเนี่ยตะใจเนี่ยลิ้มเลิภูยะลุอาโตเตียกุงกายะหันดาริกุงผิดนะมามาเรซะเอระวิปัตตะนะญาณเนี่ยตันโบมัดเลขายะท้องนี้ฤทธิ์แลมัดทาတခါမတပ်ပါဘူးရေယုံဟုကပါဟုတ်တယ်ဟုတ်တယ်ဟုတ်တယ်တခါမတပ်ယုံဟုကတယ်ဟုတ်လားယုံကတော့ဘယ်နဲ့ပြည့်ယုံကတော့ဘာပြည့်လာတော့တော်တော်ကူအရဏတွေကောင်းတရားမတပ်ယုံဟုကနားလေနားလားတရားဥတွေမတပ်တော့ဘယ်ကမလဲယုံကပါဒါကမတတ်တော့သုံးဖို့မှအဲ့ဒါမှတ်မှတ်ပြီမှမရသုံးဒူလေးတွေမှတ်တာရဲ့တဲ့ဒါကမတတ်လို့ရှိဒါကပြွတ်တော့နော်မှမလားဆိုင်မှမရလဲမှမရရဟန်းငါရပြီရေပွက်ကလေးတွေမိုးရချတဲ့ရေပွက်ကလေးတွေမြင်တာနဲ့ထိုရေပွက်ကလေးတွေဥပမာယူပြီးတော့ခန္ဓာပေါ်တင်ပြီးတော့သုံးသတ်တာနဲ့ခန္ဓာလေးနဲ့လေးမဲ့လေးဖို့ရလို့အာသောတရားကုန်ခံရတာတွေဖြစ်ကြတယ်တရားရတော့မလိုဘူးလားလွယ်ပါလေဆရာဘေကူဘေကြောင်းနေမှသွားပြီးတော့အင်းလိုက်အားတဲ့လှုပ်နေကြမှုတရားမှတရားစစ်လမ်းကြောင်းလေးတွေပြီးကြပြီဆိုမှအကောင်းဆုံးအချက်ကလေးဒါရိုက်တဲ့အင်းကြီးရပြိပါကတဲ့အင်းကြီးရအမှုရလူသေးနော်မှန်ပါလားဆရာငါတော့ဒီလိုလှုပ်တာပဲငါတော့လည်းတမက်တဖူကမရပါလားလူသေးတယ်မလျှော့ပါနဲ့အင်းကြီးရပြိပါကဆိုတော့အင်းကြီးရအမှုရကြီးပါလိမ့်မယ်ဘုရားကိုယ်တော်မြတ်တောင်းပဲတရားပြတယ်ဆိုတာပြလိုက်ခဏနဲ့ရတယ်ဆိုတာဟိုကဣန္ဒြိယပြိပါကကြည့်ပြီးတော့အလုံးလို့သွားတာနော်မှန်ပါလေအချိန်တမချွတ်တာအချိန်မတိုင်ဘယ်တော့ချွတ်ဣန္ဒြိယပြိပါကကာလကမဏဣန္ဒြိလူသေးတယ်ဆိုစောင့်နေတယ်ဘယ်ချိန်ညမှာရင်းမှာဘယ်ချိန်ညမှာတော်မှာရပိုင်းလူသေးတယ်နိုင်ပိုင်းလူသေးတယ်လပိုင်းလူသေးတယ်နှစ်ပိုင်းလူသေးတယ်ဟုတ်လားမှန်ပါလေဆရာဒီတော့ငါဒီလိုလို့ရတဲ့နဲ့ဒီလိုလည်းပဲရေပွက်ကလေးတွေဥပါတင်ပြီးတော့ဝရဏခန္ဓာကြားစီရင်ခါတဲ့ရေပွက်နဲ့ဥပါပြလို့မိမိခန္ဓာကိုယ်ဖြစ်နေတဲ့ယုံနာခန္ဓာဆိုတဲ့ပရမတ်သဘောတရားသဘောတွေဖြစ်ဖြစ်ဒီလည်းငါအမြင်သားဆင်းလက်ဆင်ကျင်လားတမက်တဖို့လားမရပါလားလို့စိတ်ဥပြပါနဲ့ဘုရားကိုယ်တော်မြတ်ကိုတတ်ရရတယ်လို့ဟောသွားတယ်ရရမယ်ဘာဖြစ်လို့ငါမရပါလဲလို့ရသားနဲ့အင်းကြီးလူသေးလို့ဒီလိုဖြစ်ရနော်မှန်ပါတယ်ဗျာညာကြီးလူသေးလို့အဲ့ဒါမရသေးဘူးတဲ့ဒါပါရမီရဲ့အမြဲတစီဖြစ်အထောက်ပါအမြဲရရဘူးလားရပါတယ်ဆရာဒါမှအားငယ်ကြပြီအဲ့ဒါသေးကြကြည့်ရတလရဏပစ္စည်းဖတ်တော့တရားသုံးခုပေါင်းလိုက်ဖတ်တာဖြစ်လိုက်တရားသုံးခုပေါင်းလိုက်ဖတ်တာဖြစ်လိုက်ပြီးတော့ဖတ်တာဘယ်နှခုထွက်လဲ၆ခုပါဟော၆ခုထွက်လဲနော်မှန်ပါတယ်ဆရာအဲ့ဒီဖတ်တာဖြစ်ပြီးဆိုမှပြတရားသုံးခုပေါင်းလို့ဖတ်တာဖြစ်တယ်ဆိုလို့ရှိရင်ထိုတရားသုံးခုအပေါင်းနဲ့အထက်ပါလာတော့အာယုံလေးတွေမရှိလောက်ပါရှိပါလားဆရာယူပါအောင်ရှိတယ်တတ်တောင်ရှိတယ်ခန္ဓာအောင်ရှိတယ်ရတောင်ရှိတယ်ဖွတ်တပအောင်ရှိတယ်ဓမ္မအောင်ရှိတယ်ရှိလားရှိပါလားဆရာဒီအာယုံနဲ့တော့တွေ့လို့လေတရားသုံးခုပေါင်းတာပေါ့ကွာနော်မှန်ပါလားဆရာသကုပတာရရဲ့ယူပါယုံရဲ့သူတို့နှစ်ခုတိုက်လိုက်တယ်သကုဉ္ဇဉ်စိတ်ဖြစ်တယ်ဩယူပါအောင်နဲ့လာတိုက်တာကိုတော်ဒီသ
อาจารย์ขนาดนับแต่บีเลพูนตัวตัวเบะบีก็จะมีสังเกตุลิบีเลพูนตัวเรียนยากอย่างอโบดะสักวันเนี่ยสิ่งลิมิสิ่งลิปโอลาโอลาเลบาร์บิอันนี้ตัวต้องอุปนักพัฒนาลูกโคตรบาร์เรสุโรถ้าเนี่ยพัฒนาเรียนดีแล้วสุโรมาเยอะดอบูเรพัฒนาดีเสียวิรณาลูปฏิจจสมุปบาทดีจะพิจารณาโอพัฒนาที่วิรณาคุ้มเยกูลนะมามาเรียนวุรณาคูซิเนปีจาจินาดีเนี่ยวุรณาอธิเบลีรณาเลยนะนะเลยวุรณาสุรปาโกอายุยะละคันซาเออายุยะละคันซากาญาลีเนาะมามาเลยใช่ทําเยอะมามีอ่ะอายุยะละคันซากาญาลีเยะเดเออายุยะละคันซาได้เลยรู้มีรอคุณน่ะเตีย3คู่ป้องไปเนี่ยผัดตาเนี่ยปาลาတော့อายุนี่ไม่อยู่ล่ะอยู่อ่ะသက္ကုပါဒဆိုရင်လည်းယူပောင်းလေးပါတယ်ပေါ့ပါပါလေဆရာသောတပါဒဆိုရင်လည်းသတ္တံလေးပါတယ်ပေါ့ပါပါလေဆရာခန္ဓာပါဒဆိုရင်လည်းခန္ဓာံလေးပါတယ်ပေါ့ပါပါလေဆရာဒီဝါပါဒဆိုလည်းပဲရတုံလေးပါတယ်ပေါ့ပါပါလေဆရာကာပါဒဆိုလည်းပဲဖုဒ္ဓဘုံလေးပါတယ်ပေါ့ပါပါလေဆရာမတော်ပါဒဆိုလည်းဓမ္မဘုံလေးပါတာပေါ့ပါပါလေဆရာအောက်ဆုံးယူလာရှိရလေဆရာအဲ့ဒီအာရုံ6ခုကတစ်ခုပေါ်လာလိုက်ရင်ဒီဖတ်တာဆိုတဲ့သဘောလေးပြီးရင်ထိုပေါ်လာတော့တိုက်လာတော့အာယုရတာလေးခံစားမှုဆိုဝေဒနာတွေပေါ်ပေါ်လာဘူးလားပေါ်ပေါ်လာပါဆရာဒီခန်းလေးတွေညူလဲညူတယ်ပိန်လဲပိန်ပွေတယ်ဆိုတော့ဒါဝင်စားနိုင်မှာဝင်စားမယ်ဝင်စားနိုင်မယ်တို့နောက်နောက်ငါတော်တော်ရှင်းပြလိုက်တယ်ယတ္တာဖတ်တော့ပါရတော်ဟောဒီဆိုတဲ့ပါဠိရနော်မှန်ပါတယ်ဆရာယတ္တာဝေဒနာပါရတာဟောဒီဖတ်တာရဲ့ဝေဒနာရဲ့စိတ်နာကမ္မတံမြတ်စွာဘုရားမြတ်ပြတော်မူတဲ့နေရာမှာဖတ်တာရဲ့ဝေဒနာရဲ့စိတ်ရဲ့ဒီသုံးခုအများသောအားဖြင့်ဟောလီပြောလီရှိတယ်။ဒါမြင်ရလေးရတယ်ဖားရတာပေါ့ဝိညာဉ်နဲ့ဖားပါဖတ်တာနဲ့ဖားပါနော်မှန်ပါရဲ့ဆရာဖညာဖန်ဒါလေးရဲ့ဇက်တိတ်ကွာနဲ့ဂွင်းစက်ကလေးဒါဒီနေရာလေးကသိနေသိမှုရဲ့ရှုလို့နှလုံးသွင်းလို့ဆင်ခြင်လို့လည်းအကောင်းဆုံးဆိုတာလေးတွေပတ်ထားပါအဲ့ဒါပါရမီရှင်ပြီးသားပုဂ္ဂိုလ်ဆိုလို့ရှိရင်ပဲမညာဘုံညာကတန်တူတော့ပါသမဏေနမိုးရှိတေချာကြီးဒါစက္ကုသမ္ပဇ္ဇသမ္ပတ္တဇာဝေရဏလို့စက္ကုကြောင့်ဖြစ်လာတဲ့ဖတ်တာလေးဖြစ်လာရင်ပဲထိုစက္ကုနဲ့လာတိုက်တဲ့ယူပါယုံထိုယူပါရတာလေးခံစားမှုဆိုတော့ဝေရဏတဘောလေးပေါ်လာပေါ်ဦးလားပေါ်ပါလေဆရာအဲ့ဒါစက္ကုသမ္ပတ္တဇာဝေရဏတဲ့အမှားလို့ပြောတဲ့စက္ကုတ္တမတ္တကြောင့်ဖြစ်တဲ့ဝေဒနာနော်မှန်ပါရဲ့ဆရာနောက်တကသောတာတမ္ပတ္တကြောင့်ဝေဒနာလည်းကြည့်ဒီလိုပဲတိဏ္ဍမင်္ဂတိဖာတော်ဖတ်တာဖြစ်ပြလာဆိုမှဝေဒနာဖြစ်ဘယ်အရုံခံစားရတော့ဖတ်တာဖြစ်ခြင်းအကြောင်းကအာရုံသုံးခုတရားသုံးခုပေါင်းတဲ့အထဲမှာသတ္တဝံပါဘူးလားပါပါရဲ့ဆရာအဲ့ဒီသတ္တဆိုတဲ့အတဏယုတ်အာရုံရပါလေခံစားမှုဆိုတော့ဝေဒနာနော်မှန်ပါရဲ့ဆရာဒါလေးပဲခံစားလိုက်တာပြီးတော့ကာဏပဒနာနဲ့ကန္တာကိုတိုက်ကြပြီးတဲ့ကာဏဝဉ္ဇဉ်စိတ်ကြည့်ကြပြီးနောက်မှန်ပါရဲ့ဆရာဒါကာဏသမ္ပတ္တကြောင့်ဝေဒနာဖြစ်ကြပြီးဝေဒနာလေးပေါ်လာကြပြီးတဲ့ဖတ်တာကြောင့်ဒီဝေဒနာလေးဘုလူခါစားဖယ်အောင်ခါစားတာလေကန္တာရောကန္တာရောဟုတ်ကလားမှန်ပါရဲ့ဆရာပြီးတော့မှဇေဝသမ္ပတ္တကြောင့်ဝေဒနာတဲ့လျာရဲ့ရတာယုံလေးရဲ့တိုက်ဇေဝဝဉ္ဇဉ်စိတ်ကလေးဖြစ်သူတို့သုံးခုပေါင်းတော့ဖတ်တာဖြစ်အဲ့ဒီဖတ်တာဖြစ်လာတဲ့အကြောင်းကြောင့်ပဲဝေဒနာဖြစ်ရတယ်တဲ့အာယုခံစားတဲ့သဘောလေးဖြစ်ရတယ်တဲ့ဘယ်အောင်ခံစားရလဲရတာရယ်ခဲရတာရယ်နားလဲလားနားလဲပါကာယသမ္ပတ္တကြောင့်ဝေဒနာတဲ့ကာပတာတရုပ်ကဘုဒ္ဓဘာဝေတ္တကာဝဉ္ဇဉ်စိတ်ကလေးဖြစ်ဖြစ်တော့ပါပဲတေနံမင်္ဂတိဖတ်တော့ဖတ်တာဖြစ်ကြောဖတ်တာဖြစ်တော့ဒီနေရာမှာအဲ့ဒီဖတ်တာကြောင့်ဝေဒနာပေါ်လာပြန်တယ်ဒီဝေဒနာအာယုရတာခံစားရတဲ့သဘောလေးဘယ်အာယုရတာခံစားရလဲဘုရားပါရောပါလားဘုရားပါအောင်ခံစားရတယ်မှန်ပြီမှန်ပြီဆရာခံစားကြပါလိမ့်ဒီပေါ်ကနော်မှန်ပါတယ်ဆရာပြီးတော့မနောရနဲ့ဓမ္မောင်းနဲ့တဲ့မနောဉ္ဇဉ်စိတ်ဖြစ်ဒိဏ္ဍမင်္ဂတိဖတ်တော့ဖတ်တာဖြစ်အဲ့ဒီဖတ်တာကြောင့်ဝေဒနာပေါ်လာပြန်ပြီတဲ့ဒီဝေဒနာဘယ်အာယုရတာခံစားဓမ္မယုံပါဆရာဟောဓမ္မယုံမှန်ပြီမှန်ပြီဆရာဒီတော့အောင်သောပန်းကဒီဖတ်တာ6မျိုးဖြစ်တယ်ဆိုတာအောင်သောပန်းနဲ့အတိတ်တဲ့6ပါးနဲ့ပေါင်းလို့ဖြစ်တာမဟုတ်လားမှန်ပါလားဆရာအဲဒီအာရုံ6ပါးရဲ့အရတာလေးတွေကိုတရားပေါင်းပြီးလိုက်ရင်
อายุขันธ์หมู่ตะโบนี้โปลาไล่ยินตรมุล่ะมามาละจ้ะเอล่านี่ดิมินุงรู้ตะคูยินตะคูยินวีบามะสู่เคล่ละจีเยบาบิโลญินละเยขันธ์ปี้ญาบ่อตรมุล่ะมามาละจ้ะญาละเยขันธ์ปี้ดาผิดเปียนบ่อนานละเยขันธ์ปี้ดาผิดเปียนบ่อซาละเยขันธ์ปี้ดาผิดเปียนบ่อตีละเยขันธ์ปี้ดาผิดเปียนบ่อตีละเยขันธ์ปี้ดาผิดเปียนบ่อญามุล่ะญามาละจ้ะเอล่าญามีเดตะบองนี้ตะสู่ดิအပေါင်းအဖြစ်ရှိရတဲ့တရားကြီးကိုနော်မှန်ပါလားဆရာ။ဩတရားသုံးခုပေါင်းတော့ဖတ်တာဖြစ်ဖတ်တာပြင်ဝေဒနာဖြစ်သွားတာဖြစ်သွားပြီခန္ဓာမှုတဘောလေးဒါသာမကြည့်တဲ့တိတိလေးလေးနဲ့နော်မှန်ပါလားဆရာ။ဒါအပေါင်းအဖြစ်ရှိရတဲ့ခေါ်တခုချင်းခွဲလို့လိုက်လို့ပြီးကောင်းတာမဟုတ်ဘူးဘာကပြီးလဲပြီးကောင်းပြီးတော့အပေါင်းအဖြစ်ရှိရလက်ဆက်တရငါမျက်စိမျက်စိနှလုံးပြုံးနေဖွလိုက်ရင်ဒိဏ္ဍနေရီဖတ်တော့ဖြစ်သွားပြီဖတ်တာပြည့်ဝေဒနာဖြစ်သွားပြီဒီဟုလားပြပါလေကြာဒိဏ္ဍနေဂတိပါတော်ဖတာပြကြဝေရဏဖြစ်သွားကုန်ဘောနာကြလည်းဖြစ်ပြန်ဘောနှာခေါင်းကနာလည်းဖြစ်ပြန်ဘောရှားစားလည်းဖြစ်ပြန်ဘောကိုယ်ထိလည်းဖြစ်ပြန်ဘောစိတ်ထဲကကြည့်လည်းဖြစ်ပြန်ဘောပြီးလည်းဖြစ်ပြန်ဘောနော်မှန်ပါလေကြာဘယ်လိုဖြစ်မှာပေါ့လားဖြစ်ပြတော့ပါလေဒီအဲ့လိုဖြစ်ပါတယ်သဘောကြီးအဲ့ဒါဒီရကျုလို့နှလုံးသွင်းလို့ဆင်ញင်လို့အမတန်ကောင်းတဲ့အခန်းဒီပါလို့ဒါမိမိဖြစ်နေတဲ့တရားအစ်စ်အဲ့ဒီတရားစစ်တွေရှုနာနာရှုပြီးလက္ခဏာဤသို့မှအနိစ္စပိုင်းအနိစ္စတစ်လုံးနဲ့ရှုအခုတော့ဖရာလက်ထက်တော်ကယဟန်ပေါင်း900တပြိုင်နဲ့ရေပွက်မြင်နာနဲ့ရေပောက်ကလေးတွေမြင်နာနဲ့တောင်းပဲအာသောတရားကုန်ခန်းတဲ့ယဟန်တာတွေတထိုင်နဲ့တထားတဲ့တခဏတဲ့ဖြစ်ပါတယ်ဆလောက်တမ္ပူရှိတဲ့တရားခေါ်ပါတယ်ဒါဝိပဿနာယုတ်မှနမ္မဧကံထင်ရှားတဲ့ปรมัตถะเตยะหาเมญญะปูญญะโกตแห่อะอะอัญญะซุปู้สีตะเตยะโกตวยตวยก็นี่หมอบออกตแห่ๆเนาะมามาแล้วจ้ะได้แล้วก้าวแล้วไม่ใช่ตาพัฒนาปิยะเวรณะเด้เวรณะผิดเด้เวรณะก็บาร้องเอวิริยะเวรณะอะภิปยารา5บาอนุวรณะลักษณะอะภิ3บาเนาะมามาแล้วจ้ะဒီတော့အနုဝရဏလက္ခဏာပြည့်3ပါးအိန္ဒြိယဝေဒနာအိန္ဒြိယပြည့်ပြတာ5ပါးဝရဏတွေရတယ်ဖာသာတုပြဝရဏလို့ဖြစ်ကုန်ပေါ့ဒုက္ခဝရဏဒုက္ခဝရဏသောမနတဝရဏဒေါမနတဝရဏဥပ္ပခာဝရဏဒါအိန္ဒြိယပြည့်တာအပြင်ပြတဲ့5ပါးတဲ့နော်မမလည်းဆိုင်ပြီးတော့မှအနုဝဏလက္ခဏာအပြင်ပြတာကဒုက္ခဝရဏဒုက္ခဝရဏဥပ္ပေကဝရဏတဲ့ဝရဏလေးတွေမှတ်ထားကြဝရဏအဖမ်းလေးတွေကနည်းနည်းလေးဘယမတာဖြစ်မှဆိုလို့ဝရဏအကျုပ်များအပွားများအာထုတ်မှုကလည်းများညာတော့ဝရဏအာထုတ်တော့အာထုတ်သူများတဲ့အတိုင်းမှန်ကန်တိကျလို့ရှိရင်လည်းတရားရနိုင်ဖို့ပဲလို့အာထုတ်ကိုအာထုတ်နေမဟုတ်ပြန်တော့လည်းပဲเสียอย่าบ่คืนถ้าเวรณาสุรากูอ่ะน่ะแหละถ้ามาก็เวรณาดิเวรณะขันธามีเวรณาดิเวรณาสติเตกูขอโทเวรณาสติเตกูเนี่ยเวรณะขันธาขอโทเวรณะขันธาดิพอหลุดจัดเลยสู่อายุยะตาขันธ์ษากาญะตะโบนี้อยู่สิขันธ์ษาได้ตะโบนี้น้องมามาเลยใช่ดานี่กูอ่ะยังน่ะแหละถ้าดีกูเตยตาเนี่ยไม่เจ็บไม่เจ็บตะโบอธิเบรีน่ะแหละถ้าပြီးတော့မှဒီဝေဒနာဘယ်နှမျိုးဘယ်နှစားကြီးဒုက္ခဝေဒနာဒုက္ခဝေဒနာသောမနတဝေဒနာဒေါမနတဝေဒနာဥပ္ပကဝေဒနာလို့ဣရိယပိဒါအပြင်ပြတာက၅မျိုးဒုက္ခဝေဒနာဆိုတာကကိုယ်မှာချမ်းသာတာဒုက္ခဝေဒနာဆိုတာကိုယ်မှာဆင်းရဲတာသောမနတဝေဒနာဆိုတာကစိတ်မှာချမ်းသာတာဒေါမနတဝေဒနာဆိုတာစိတ်မှာဆင်းရဲတာဥပ္ပကဝေဒနာဆိုတာကလည်လူရှုတဲ့သဘောတရားမမုံမဖြစ်နော်မှန်ပါရဲ့ဆရာဒီလိုနည်းအပြင်၅ပါးဒီနည်းဒုက္ခဝေဒနာဒုက္ခဝေဒနာဥပ္ပခဝေဒနာအနုဝေဒနာလက္ခဏာပြည့်၃ပါးဒုက္ခဝေဒနာဆိုတာကိုယ်မှာချမ်းသာမှုဒုက္ခဝေဒနာဆိုတာကိုယ်မှာဆင်းရဲမှုဥပ္ပခဝေဒနာဆိုတာချမ်းသာခြင်းနှစ်ပါးမှာလွတ်နေတော့မမုံမဖြစ်လည်လူရှုမှုနော်မှန်ပါရဲ့ဆရာအဲ့ဒါအိန္ဒိယဝိရာယပြတာ၅ပါးအနုဝေဒနာလက္ခဏာပြည့်၃ပါးဖတ်တာပြည့်ပြဝေဒနာဝေဒနာတွေပေါ်ထွက်လာနော်မှန်ပါလားဆရာအဲ့ဒါလေးတွေမှတ်တာဩဒုက္ခစားတဲ့လူပါပဲလား
อินทรีย์อินทรีย์อ่ะพี่ดาอินทรีย์อ่ะเนี่ยจะราง5 5ชาชื่อเอวุรณาที่สุดอ่ะไอ้5 5ชาปะนี่แหละวุรณาได้วุรณาได้ตัวอ่ะไม่ทาลูกชื่ออัชุอ่ะตวยเลยบ่รู้ล่ะมามาแล้วสิอะคูတော့ไม่ตีอยู่เวทนาสระบาขอเลยสรุปตรุปี่ดาก็เปียตัวเนี่ยตีนี่ดาก็อลุเลเนี่ยไอ้ญาติอ่ะมาทาเว้ยเนี่ยตะแกยโยคะวุรณาปุจิเนษเสตได้หลูมาเดียวเอราละตรุตะโบบอกขะมยาวุรณาคันซะเดียชาเร่ตรุบ่ล่ะมามาแล้วชาเอราละวุรณามัดวุรณาขะมยาวุรณาคันซะเดียชาเร่ตนาชาเร่ยบังบลาวจาบีลาบังบลาวจาบีดีจองกามาเก็บบามลาตนาเสียเวลเอราวูรณามัดดาเวติจะยาโรเนาะมามาแล้วจ้ะตายเนี่ยตาเนี่ยมอดอกาเนี่ยปังกาเนี่ยดามีเนี่ยตรุสิงค์ค้านนี่แหละจะวูรณาดูบดีบ่ดีมาบ่ดีบดีเข้าล่ะมามาแล้วจ้ะดาทุกขวูรณาทุกขวูรณาโทมนัสวูรณาโทมนัสวูรณาอุเบกขวูรณาဝရဏ၅မျိုးလည်းနားလည်ထားတယ်အနုဝရလက္ခဏာပြင်အစဉ်တစက်ခံစားနေတဲ့ဝရဏ၃မျိုးလည်းနားလည်ထားဒီလိုဆိုတော့ဘေဘက်ကလာလိုက်လာလေဝရဏရဲ့အတိတ်ပဲပြီးတာဝရဏရှုရကြကနေကြကနေနော်မမလည်းဆိုင်ဝရဏဖန်နိုင်တယ်ဒီဒါလေးနားလည်ထားလို့ရှိရင်ဝရဏရှုအောင်တွေ့ဘူးလားတွေ့ပါလေဆိုင်ဒုက္ခဝရဏဖြစ်ဖြစ်ဒုက္ခဝရဏဖြစ်ဖြစ်ဥပ္ပကဝရဏဖြစ်ဖြစ်သောဏတာသောဏတာဖြစ်ဖြစ်ဘာဖြစ်ဖြစ်ဩတာဝရဏသဘောကြီးဒီဘဘမှာဝေဒနာလို့လဲဆိုပြကိုရမြခေါ်တာခံစားမှုသဘောလေးကဝေဒနာပဲငါခံစားတဲ့သူခံစားတဲ့ငါနာတဲ့သူနာတဲ့ငါကြိုက်တဲ့သူကြိုက်တဲ့ငါကျင်တဲ့သူကျင်တဲ့ဆိုတော့မဟုတ်ပါပဲလားနော်မမလည်းဆရာဒါဝေဒနာရဲ့သဘောလေးတွေတတ်ပြီးတယ်အာယုရတာခံစားမှုသဘောလေးဝတ္တံအာရမဏကတ္တဝဝိဒီဝေဒနာလို့လက်သက်အာယုရတာခံစားတဲ့သဘောလေးရဲ့ဝေဒနာခေါ်တာလေพอทีတော့ชื่ออ่ะดวยได้ล่ะมาแล้วอ่ะจ้ะเอราวุรณากาลีตัวปฐมตะขอกตัวซิงก็ดีมาอเจียปะเลยเนาะมามาแล้วจ้ะใต้ตระตองว่ามาทีนี้มาวุรณาพั้นบุงนี้เอาล่ะมามาแล้วจ้ะวุรณาปิเสียตะนาลูกตะคาลาได้ทีเนี้ยจะอาจารย์วุรณาวุรณาจอกตะนาปิอ่ะเลยဝေရဏကြောင့်တဏှာပြရတယ်ဆိုတော့အဲ့ဒီအကြောင်းဝေရဏကြတော့ဘယ်ဝေရဏကောက်လဲလို့ဒါကဆရာတည့်ပြတော့ဝိပါကဒုက္ခဝေရဏဟုတ်လားမှန်ပါတယ်ဆရာကောင်းကောင်းလေးချမ်းချမ်းသာသာလေးခံစားရမှာတဏှာပြမှာမဟုတ်လားမှန်ပါတယ်ဆရာဟင်းလေးပဲကိုကြိုက်တဲ့ဟင်းလေးစားအောင်တော့လက်မပြည့်စင်းနေဟိတ်ဒါမဟုတ်လားမှန်ပါတယ်ဆရာတဏှာတဏှာနော်မှန်ပါတယ်ဆရာလက်မပြည့်စင်းနေဟိတ်ဒူလာလေအစားကောင်းလေးစားတော့ဓာမျိုးရနိုင်ပါသေးရဲ့လားဒီလိုလားမဟုတ်လားမှန်ပါလေဆရာဒီလိုလားတဏှာတဏှာလိုချင်တဲ့လောဘရေပကလေးတက်အဲ့ဒါကောင်းကောင်းဝေးရကောင်းကောင်းစားကောင်းကောင်းတည်းကောင်းကောင်းထိုင်ရဝိပါကဒုက္ခဝေဒနာကောင်းကျိုးချမ်းသာနဲ့ခံစားနေတဲ့ဝေဒနာမှန်သမျှတဏှာကူးတာရဲ့ကူးလားကူးပါလေဆရာတဏှာဖြစ်တာရဲ့ဟုတ်လားမှန်ပါလေဆရာဒါဝေဒနာပြည့်စရာတဏှာတဲ့တိုင်းကောင်းပါပြီသိုးသိုးဝေါဝေါနဲ့ပင်မဆင်းရဲဆိုတာခံစားရတဲ့ဒုက္ခဝေဒနာကြတော့ဒနာဖြစ်နေဖြစ်တာပါအဲဖြစ်တယ်လားကဲလှုပ်စားအချက်ကောင်းလေးပေါ်ပြီးလှုပ်ကြလားဟုတ်ပြီဟုတ်ဒီကောင်သိတော့မခေလာဘူးကဲဒနာဖြစ်ပြတာယောဂဝေဒနာခံစားနေရပြီလူရောဒုက္ခဝေဒနာခံစားနေရပြီဒနာဖြစ်ပြတာကြည့်ပါစား။ပြောတော့ပြောတာမေ့တာ။အေးငါသိပါရဲကွဆေးမီပြောတဲ့လူလိုပေါ့။မင်းဘိုက်နာနေဟိုဆေးတောက်ပဲဆေးရော။ပကံနဲ့လက်ကလေးမှတ်ပြီးတော့ဆေးတော်ဒီပကံနဲ့လက်ကလေးမှတ်ပြီးတော့ဒါမျိုးကြ။ဟမ်ဒုက္ခဝေဒနာနဲ့တဏှာကိုဖြစ်စီတတ်တယ်ဆိုတော့မမှတ်ပြီးတော့မမှတ်ရဘူး။ဖြစ်ပုံပြင်းပြီးဖြစ်ပြန်ဆိုတော့မမှတ်ပြီးတော့မသိဘူးကြ။အေးငါလောင်းလေးကြောင်းပြီးပြီ။ယောဂဝရဏပိစီနေစေလို့ဒုက္ခဝရဏခံစားနေတဲ့ပုဂ္ဂိုလ်ဒီတဏှာဖြစ်ပြသာဟောဗျာကဲကဲကဲမင်းမိကိုမဖြစ်လားလက်ပြန်တဲ့ပြေတော့မယ်ကဲလူမာကြီးဖြစ်တယ်မင်းဘေးပြင်းနေပြီးထိုးလို့မဖြစ်မနေဖြစ်လို့ဤအဲနဲ့ဖြစ်တယ်ကဲဗနဲ့မင်းဖြစ်တယ်တော့ငါပြောတာမင်းဘာတွေလိုးနေလို့
ซีรัวรลูจินน่ะก็ลูจินนี่แหละยกกระจอกๆบ่มามาเลยจ้ะเออลูจินน่ะมารู้ตนาว่าจ้ะเอ้ยลบอ่ะลบอ่ะเนาะมามาเลยจ้ะตนาดีกูมุล่ะมามาเลยจ้ะเออถ้าอย่างแม้ขันธ์นี่ดุขวุรณาจองเลยเว้ยตนาผิดๆดีเด้ดูรู้บ่ล่ะมามาเลยจ้ะนั่นเลยล่ะนั่นเลยทุกข์วุรณาจองตนาผิดถ่าတော့ तू หมักอยู่บ่าเด้ကျော်ပြတ်တာဘူးလက်လေနားလဲပါအခုတော့ရှင်းတော့ပြီပေါ့ရှင်းတော့ပါပြီမမီးရလားမမီးရပြီခိုင်းကောင်းပါပြီဒုက္ခဝရဏကြောင့်တဏှာဖြစ်တယ်ဆိုတာအထူးပြောရမလို့ဘူးပေါ့လိုအောင်ကြဒုက္ခဝရဏကြောင့်တဏှာဖြစ်တယ်လည်းကိုရှင်းသွားပြီပေါ့ရှင်းပါပြီဒီဟုတ်ရှင်းသွားပြီမမီးရလားမမီးရပြီဥပေက္ခဝရဏကြောင့်တဏှာဖြစ်ပုံလေးပြောသားပါမမုံမချစ်လစ်လူရှူတဲ့တဏှာဖြစ်ပုံတွေကပြောကြအောင်ဗာမ်ဒီဟမ်ဗာမ်ဒီမင်းလည်းမကောက်ပြေးတယ်လည်းသိအောင်ဒီပါဘူးဥပေက္ခပြီစစ်တဒုက္ခမိတ်ဆွေဝဘာတိတာဥပေက္ခပြင်ဖြစ်တော်လည်းပဲရင်ချမ်းသောတတ္တိရှိသောကြောင့်တဲ့ဒုက္ခဖူ၍ရည်တွေ့ရမယ်ခေါ်ဆူရမယ်တဲ့ဥပေက္ခဗာဏတိရဲ့မုံမကြီးလေးလေးရှိတာအင်းဒီဟုတ်ပါပြီဥပေက္ခပြန်ဖြစ်တော်လဲဗာဏတိလိုပဲတဲ့တွင်တဲ့ဒုက္ခဝင်လာတဲ့တွင်ပါဟေးနော်မှန်ပါတယ်ဆရာဒုက္ခဝေဒနာတဲ့တွင်လိုက်တဲ့နော်မမရဲဆရာသူကငြိမ့်တဲ့တည်ကြည်သောသဘောရှိသောဒုက္ခဟူရခင်ခေါ်ရမယ်တဲ့လုံးမလားမမရဲဆရာဒါကဒုက္ခရဲ့တွန်းလိုက်တဲ့မမရဲလားမမရဲဆရာဒီတော့ဝိရဏဗေနမရပါသုံးပါပါဘယ်လိုလဲဒုက္ခဝေနာဒုက္ခဝေနာဥပက္ခဝေနာပါဟောသုံးပြရပါနော်မမရဲဆရာဟောဒီဝိရဏသုံးမျိုးကတဏှာကိုဖြစ်စေတတ်တယ်လားဖြစ်ပါလေဆရာဟောပြီဟောပြီဒုက္ခဝေနာရောတဏှာဖြစ်တယ်လည်းပြောကြမလို့ဘောနော်မမရဲဆရာဒုက္ခနာတယ်ဒုက္ခဝေနာရောတဏှာဖြစ်ပုံလေးပြောသားပါစီဝါကူကိုပျောက်ဖို့လိုချင်တယ်ဆရာ။ဘာမှဖြစ်ပြီးပဲနဲ့စီဝါကူကိုလိုချင်တာ။နေ့ပဲနဲ့ဖြစ်လို့တော့အရင်မပါဘာအဖျန်းပါစကားပြော။ဘယ်တော့ဘာဖြစ်ပဲနဲ့စီဝါကူကြည့်လို့လိုချင်တယ်ဆိုတော့ဘယ်နဲ့ဟာတော့ဟာ။အော်ဘာမှစကားတော့ပြောရကြပါဘူး။ယောဂဝရဏသုကနေသောဒုက္ခဝရဏခံစားနေတဲ့ယောဂတဲ့တယောက်ဒီဒီလိုမဟုတ်လား။မှန်ပါတယ်ဆရာ။သူယောဂဝရဏကအမဆေးဝါးအတွက်လူလားလို့မို့လားလူလားပါဗျာသူကယောဂဝရဏဖြစ်တယ်လည်းမဘာဖြစ်ပဲနဲ့ဆေးဝါးအတွက်လူလားလို့ယောဂဝရဏဖြစ်ပြီးနှိမ့်ဆက်နေပြီဒုက္ခဝရဏခံစားနေတဲ့သူတယောက်ဒီယောဂပျောက်ကြောင်ဆေးဝါးကောင်းကိုလိုခြင်းနှိမ့်သက်ဤနားလေလားနားလေပါဒါလေးကိုအဓိပ္ပာယ်ရှင်းအောင်ပြောတတ်ပါမမေးလားမမေးရစေဒါဒုက္ခဝရဏကြောင့်လည်းတဏှာဖြစ်ပြီးတာပေါ့မှန်ပါတယ်ဆရာဥပေက္ခဝရဏကြဘယ်နဲ့လဲဒုက္ခဝေနာလဲသွန်းပါဟောဥပေက္ခဒီဒုက္ခဝရဏလဲသွင်းလားမှန်ပါတယ်ဆရာဘာဖြစ်လို့ဘာသဘောကြောင့်သွင်းတာမမောမရှိသူကလိလူရှိတာလေလိလူရှိတော့ဘယ်သဘောဖြစ်စိတ်မှငြိမ်းချမ်းတဲ့အရှိဟေးငြိမ်းချမ်းတဲ့သဘောလက္ခဏာချင်းတူတယ်လားမှန်ပါတယ်ဆရာဒါဒုက္ခရဲ့သွင်းရမယ်လားမှန်ပါတယ်မှတ်ပြရလားမှတ်ပြရတယ်ဒါပြတဏှာဖြစ်စေတာသောဝေဒနာအကြောင်းဝေဒနာဒီဘယ်နှပါသုံးပါပါလူလူတော့ဒုက္ခဝေနာဒုက္ခဝေနာဥပက္ခဝေနာပါ။အေးဒုက္ခဝရဏဒုက္ခဝရဏဥပက္ခဝရဏလို့မမေးရမမေးရကြ။အေးဒါကြောင့်ဝရဏပစ္စယတဏ္ဏဝရဏပစ္စယဒုက္ခဝရဏဒုက္ခဝရဏဥပက္ခဝရဏဒီဥတော်ဝရဏသုံးပါးဒီဥတော်အကြောင်းသောတဏ္ဏတဏ္ဏဒီသံဘောတိဖြစ်Mm-hmm. Mm-hmm.